အဆၢအချၢကွၢ်ဒဲးလီၤ 2024 နံၣ် လါစိၤ 18 သီ မုၢ်ကနံၤအစပရၢမိၢ်လဖး ယကဒြးလၢအံၤမးနသ့ၣ်နီၣ်လီၤ. စပရၢအခိၣ်တၢနီၣ်ဘိ ချၢၣ်ထူခၣ်ရံၣ်ဖၢ သုးခီၣ်စၢၣ်ခွဲခါစူၤ စူဝဲဃိအကၠီ လၢဝဲပူၤနံၤဂၤဘၣ်ထဲးသံ ယဲၢ်ဂၤဘၣ်ထဲးဘၣ်နဲၣ်နီၣ်အဂၤ နံၤယွဲလၢယွဲနီၣ်ဘိ 2025 နံၣ်ကိး ကမါစရံအၣ်ထၢမုၢ်နီၣ်အကၠီ သုးခီၣ်စၢၣ်ခိၣ်နၢ်လီဝဲအဂၤ ဖျိစူစၢ်အဖုၣ်ဂီၢ် ခၢၣ်သူလၢ် စပၢဆၢလၢဝီ ချၢၣ်လၢထူခၣ်ရံၣ် စီထံဝ့ဒီးအဖၢ စမါအါမါသၢ သုးခီၣ်စၢၣ်သုးသံယီၤ ခမျၢၣ်လဖးအီၤ လၢတဝၢလဖးအီၤ ခွဲးစူၤစူဝဲအကၠီ လၢဝဲပူၤဘၣ်ထဲးသံနံၤဂၤ ယဲၢ်ဂၤနီၣ်ဘၣ်ထဲးဘၣ်နဲၣ်ဂီၢ် စမဲကဒုးသံနီၣ်အကၠီ KNU ဘိးဘၣ်တံာ်အစၢၤအသိး ပသ့ၣ်ယၤဘၣ်နီၣ်လီၤ. လါတစိၤ 13 သီယီၤ အသးလၢအသးလိာ်ပ့စလိာ် သုးခီၣ်စၢၣ်သုး ခလရ 164 ယီၤ ခွဲးခါစူၤစူဝဲ 120 မမ ဒီး 155 မမ အကၠီ စၢ်စူၤတဝၢဒဲး ညောင်အဲတဝၢဘၣ် လၢထံဖီၣ်ဆၢနီၣ်အဂၤ ပသ့ၣ်ယၤဘၣ်နီၣ်လီၤ. လါစိၤ 14 သီမုၢ်နံၤနီၣ် အီၤလၢညောင်လေးပင် ခမရ 20 နီၣ် ခွဲးခါစူၤလၢ ရေကံဖြူတဝၢဖၢအခါ လၢဝဲပူၤကဂၤဘၣ်ထဲးဘၣ်နဲၣ်နီၣ်အကၠီ ကွဲးထီၣ်ဝဲနီၣ်လီၤ. စၢၤအသိး ခလရ 264 နီၣ် ခွဲးခါစူၤစူဝဲဃိအကၠီ လၢထံလါလၢ ထမင်းယိၤတဝၢဖၢအခါ လၢဝဲပူၤကဂၤဒီး စမဲကဒုးသံနီၣ်အကၠီ ပသ့ၣ်ယၤဘၣ်ဒဲးနီၣ်လီၤ. ထီၣ်ကိးနီၣ် သုးခီၣ်စၢၣ်နီၣ် 120 မမ နံၣ်ဖျိးဒီး ခွဲးဆၢဝဲအကၠီ လၢထံလါဆၢလၢ ကစင်းပင်တဝၢဖၢအကၠီ လၢဝဲပူၤကဂၤသံ ဘၣ်ထဲးဘၣ်နဲၣ်လံဂၤနီၣ်အကၠီ KNU ဘိးဘၣ်တံာ်အစၢၤအသိး ပသ့ၣ်ယၤဘၣ်နီၣ်လီၤ. ကဲထီၣ် 2025 နံၣ်ကိး သုးခီၣ်စၢၣ်ခိၣ်နၢ် သုးမုၢ်ခိၣ်ဒိၣ်ပၢ မင်းအောင်လှိုင်နီၣ် ကဃုာ်ဒီးမၤစရံအၣ်ထၢမုၢ်နီၣ်အကၠီ လီၤဒိၣ်ဖျိးထီၣ်ဝဲအဂၤ ပသ့ၣ်ယၤဘၣ်နီၣ်လီၤ. အဖီခွဲးန့ၣ် 2020 နံၣ်အိၣ် ဃုာ်ဒီးမၤစရံအၣ်ထၢမုၢ်အခါ စူစါဒံၣ်မိၣ်ကရေစီအဖုၣ်ထိၣ် NLD ပါတီယီၤ န့ၢ်စဖါအါထိၣ်ဒီး နၢထၢၣ် ပဝ့ၢ်လါနၢ အဂုၤစဖါအကၠီ ချဲအါဝဲဂီၢ် သုးမုၢ်နီၣ် မၤန့ၢ်ထံခၢၣ်စီၤမၢ်နီၣ်လီၤ. မၤန့ၢ်စီၤမၢ်ဂီၢ် အဝဲသ့ၣ်ကမၤစရံအၣ်ထၢမုၢ်လီၤဝဲ ခိၣ်မးခိၣ်မးလါနၢ ကမၤအခဲပသ့ၣ်လဲၣ်နီၣ် သုးခီၣ်စၢၣ်ခိၣ်နၢ်ယီၤ လီၤတံၢ်ယၤထးဝဲအံၤနီၣ်လီၤ. လါစိၤ 15 သီ လၢ ဝ့ၢ်မံထံလါဘၣ်စဲး စမါလၢပမၤစဖိသံးဒဲး တၢ်ဃိလၢဆၢအထီၣ် အစိၣ်ထိၣ် ကမၤစရံအၣ်ထၢမုၢ်ယီၤ 2029 နီၣ်အကၠီ အစိၣ်ထိၣ်လီၤဒိၣ်ဖျိးထီၣ်ဝဲနီၣ်လီၤ. ကမၤဝဲကနံၣ်အဂၤနီၣ် လါအီးထိဘၢၣ်ကိး ကစၢ်ထၢၣ်မး စအၣ်ထၢၣ် ရှါစဝံစနါ ဖိဖီၣ်မုၢ်စှၤနီၣ်အကၠီ လီၤဝဲဒဲးနီၣ်လီၤ. စလီအီၣ်ဃးပူၤသံးနီၣ်ဘိ စလၢဃ့စီၤ စဒိးစံယၤကဲဆၢနီၣ်အကၠီ စရံအၣ်ထၢမုၢ်ဃုာ်ဒီးမၤဝဲယီၤ လၢန့ၢ်ဘၣ်အကၠီ အဝဲသ့ၣ် ထုးသးထးဝဲနီၣ်လီၤ. ကမၤစၢ်စရံအၣ်ထၢမုၢ် ကမၤစရံအၣ်ထၢမုၢ်ယီၤ အဒီပသ့ၣ်လဲၣ် ကမၤအလၢချဲနီၣ် သုးခီၣ်စၢၣ်ခိၣ်နၢ်လၢလီၤတံၢ်ယၤဘၣ်ဒဲးနီၣ်လီၤ. ကလီကၠၢ်ထံခၢၣ်အဂၤဂီၢ် ပမၤစရံအၣ်ထၢမုၢ်အံၤနီၣ် ပကအီၣ်ထၢလၢအလၢချဲနီၣ်အကၠီ အဝဲလီၤဒဲးနီၣ်လီၤ. ဖီၣ်စူဝဲစူစါပူၤသံးလၢနၢနၢအပၢ် မၤန့ၢ်စီၤမၢ်ဂီၢ် ဂဲၤကဲလၢ စူစါစမါဃုဃၢဂဲၤပဒိၣ်ဒဲး လၢဝီစပဒၢဂဲၤသုးသံးနီၣ်ဘိ စရံအၣ်ထၢမုၢ်လၢကဲဘၣ်အဂၤ အဝဲသ့ၣ်ကစဲးမၤဝဲနီၣ်အကၠီ ဘိးဘၣ်တံာ်ယၤထးဝဲအဂၤ ပသ့ၣ်ယၤဘၣ်နီၣ်လီၤ.